ງອາດ, ມີກຽດສັກສີ, ມີຄວາມສະຫງ່າງາມ. ສະໄໝຂ້າພະເຈົ້າເປັນບ່າວເປັນສາວ ກໍບໍ່ເຄີຍມີແບບນີ້, ບໍ່ມີ. ຜູ້ແສບຜູ້ສາວຮັກຈຽມເນື້ອ ຮັກເນື້ອຮັກສະຫງວນຕົວໄດ໋ ຜູ້ສາວສະໄໝກ່ອນໄດ໋. ການເວົ້າຈາຈັບມືຖືແຂນກະທັງຍາກແຫຼະ. ຊິໄດ້ເມຍນີ້ກໍບໍ່ແມ່ນງ່າຍ. ຕ້ອງເຂົ້າໃຈ, ພໍ່ແມ່ເຂົ້າໃຈ, ຜູ້ສາວເຂົ້າໃຈ, ຜູ້ບ່າວເຂົ້າໃຈ, ໄປອ້ວນ, ໄປຂໍ, ໄປແຕ່ງ, ໄປໝັ້ນ. ເຫັນບໍ່ລະ? ມັນບໍ່ຄືຄູ່ມື້ນີ້. ຄູ່ມື້ນີ້ຈັກມັນແມ່ນຫຍັງ? ຂ້າພະເຈົ້າວ່າມັນເປັນເມືອງນະລົກ. ອ້າຍສຸນທະລາຖາມແດ່ ຂ່າວເຂົາເວົ້າວ່າ ວັນທີ 16 ມີນາຄົມ 69 ຈີນໄດ້ສົ່ງທະຫານ ແລະ ອາວຸດ ແລະ ເຄື່ອງບິນລົບໄປລ້ອມເກາະໄຕ້ຫວັນ. ເວົ້າຈີນລໍເວລາຂຶ້ນມານານແລ້ວ ເອົາເວລາຕອນອາເມລິກາທຳສຶກສອງດ້ານ ເລີຍທຳໃຫ້ອາເມລິກາທຳສຶກສອງດ້ານ ໄຫວໄໝ? ມັນໄຫວແມ່ນ ມັນແມ່ນບໍ່? ຂ້າພະເຈົ້າຢາກໃຫ້ມັນເຮັດໄວໆ ຢາກໃຫ້ຈີນເຮັດໄວໆ ນ້ອງທະນະພອນ. ບັກສີມັນກໍຊິຕາຍພໍແຮງແລ້ວ, ມັນຜິດກັນຢູ່ພາຍໃນພໍແຮງແລ້ວ, ເສດຖະກິດມັນກໍຕົກຕ່ຳພໍແຮງແລ້ວ, ມັນຊິເອົາຫຍັງມາສູ້? ຍີ່ປຸ່ນນະບໍ່ໃຫ້ເປັນເດັດຂາດ. ອາເມລິກາຂາຍອາວຸດຕິກໃຫ້ຕິກໆ. ຍີ່ປຸ່ນ, ເກົາຫຼີໃຕ້, ຟີລິບປິນ, ອາເມລິກາເຂົາຢູ່ຫັ້ນ. ທະຫານອາເມລິກາຢູ່ໃສຫຼາຍກວ່າໝູ່? ໃນຕອນນີ້ ຂົນມາອີຣານນັ້ນນະ ມີແຕ່ 10,000 ຄົນ, 20,000 ຄົນເທົ່ານັ້ນ. ແຕ່ຢູ່ໃນເກົາຫຼີໃຕ້, ຢູ່ໃນຟີລິບປິນ, ຢູ່ໃນຍີ່ປຸ່ນ ເປັນຫຼາຍແສນຄົນ. ຢ່າງໜ້ອຍ 200,000 ຄົນ ຢູ່ໃນແມ່ທັບເຮືອທີ 5 ທີ 6 ຫັ້ນນະ, ທີ 7 ຫັ້ນນະ, ແມ່ທັບເຮືອທີ 7 ຫັ້ນນະ. ຖາມວ່າຈີນຊິກ້າບໍ່? ມີຕັ້ງແຕ່ຄົນໄທທີ່ໂປຣຈີນໃນເມືອງໄທແລ້ວເວົ້າ. ນ້ອງທະນະພອນເວົ້າແຈ້ງສັດໆຊະ. ຢາກຮູ້ຄັກໆກໍໄປຖາມເບິ່ງ ພວກທີ່ມັນເວົ້າແວະໆຢູ່ຫັ້ນແຫຼະ ໃນຊ່ອງທີວີຫັ້ນແຫຼະ. ພວກນັ້ນແຫຼະມັນຮູ້ດີ. ອາເມລິກາເປັນຈັ່ງໃດມັນກໍຮູ້ ຮູ້ ແຕ່ມັນເວົ້າ ມັນເວົ້າເພື່ອກົບເກື່ອນເດ້. ນີ້ ມັນເວົ້າເພື່ອທຳລາຍເດ້, ມັນຍຸຍົງປຸກປັ່ນເດ້, ມັນຮູ້ວ່າຄົນຫົວອ່ອນເດ້. ຄົນຄູ່ມື້ນີ້ມັນບໍ່ໄດ້ຟັງຫຍັງ, ມັນຟັງແຕ່ຂ່າວ ຂ່າວອັນຫຍັງ, ຂ່າວເຟກຫັ້ນນະ, ຂ່າວຍຸຍົງຫັ້ນນະ, ຂ່າວໂຄສະນາຊວນເຊື່ອ, ມັນຟັງແນວນັ້ນ, ມັນກໍເຊື່ອແຫຼະ. ອາເມລິກາບໍ່ດີຈັ່ງຊັ້ນຈັ່ງຊີ້, ໂອ້ ຄຽດຫຼາຍ, ຄຽດອາເມລິການີ້ນະ. ຜູ້ເຂົາມີຄວາມຮູ້ຄວາມຫຼັກ, ຄົນໄທເຂົາມີຄວາມຮູ້ຄວາມຫຼັກ, ເຂົາກໍເວົ້າຖືກ, ເຂົາກໍອ່ານໄດ້ແມ່ນບໍ່ລະ? ຍີ່ປຸ່ນຕຽມສູ້ກັບຈີນຢູ່ແລ້ວ. ຖ້າໄຕ້ຫວັນຕົກໄປ ຍີ່ປຸ່ນຢູ່ບໍ່ໄດ້ ນ້ອງທະນາພອນ, ເທົ່ານັ້ນແຫຼະ. ຍີ່ປຸ່ນຢູ່ບໍ່ໄດ້. ດັ່ງນັ້ນ ຍີ່ປຸ່ນກັບຈີນນີ້ບໍ່ມີຖືກກັນ, ບໍ່ມີຖືກກັນ. ເຫັນບໍ່ລະ? ດັ່ງນັ້ນ ຍີ່ປຸ່ນຈຶ່ງມາອາເມລິການີ້ມາຫຍັງ? ມາເວົ້າຄວາມຈິງ. ໜ້າຂ່າວເຂົາເວົ້າແນວໜຶ່ງ, ໜ້າສາກນັ້ນນະ ເຂົາທຳທ່າແນວໜຶ່ງ, ແຕ່ຫຼັງສາກເຂົາເວົ້າກັນ, ເຂົາຕົກລົງກັນເບິດແລ້ວ. ດຽວນີ້ເຈັດປະເທດຕົກລົງລວມກັນໄປຈັດການກັບຮອມຸສນະ, ເຈັດປະເທດ. ແປດປະເທດກໍແມ່ນອາເມລິກາ, ແຕ່ເຈັດປະເທດນັ້ນລວມມືແຫຼະ, ເຈັດປະເທດມະຫາອຳນາດນີ້ນະ. ສະແດງວ່າໃນຢູໂຣບກໍມາເບິດແຫຼະ, ເຢຍລະມອກ ເຢຍລະມັນມາເບິດແຫຼະ. ເຖິງຖືກໂດນັລ ທຣຳດ່າຫັ້ນແຫຼະ. ມັນໂຄສະນາກັນເບິດແຫຼະພວກນັ້ນນະ, ໂຄສະນາທັບຖົມ, ເພາະມັນເປັນລູກນ້ອງຄອມມິວນິດ. ມັນອາໄສຢູ່ໃນປະເທດເສລີ, ມັນເວົ້າສະບາຍ, ມັນໂຄສະນາສະບາຍ, ມັນຍຸຍົງປຸກປັ່ນສະບາຍ, ອ່ານເລກກົນມັນບໍ່ໄດ້. ດັ່ງນັ້ນ ຍີ່ປຸ່ນກັບອາເມລິກາເຂົາຈັບມືກັນ ເຈົ້າຊິເຮັດຫຍັງ? ເຈົ້າຊິເຮັດຫຍັງ? ເອົາແທ້ແມ້. ລຸງນີ້ສາທຸ ໃຫ້ມັນເກີດໄວໆ ອັນສົງຄາມຈີນນີ້ນະ ຈີນກັບໄຕ້ຫວັນນັ້ນ ຢາກໃຫ້ມັນເກີດໄວໆ. ເປັນຫຍັງຈະໃຫ້ເກີດໄວໆ? ເພາະມັນຊິມີ side effect ມັນຊິມີຜົນໃຫ້ອາເມລິກາເຂົ້າມາເອເຊຍໄວໆ. ລາວຊິຢູ່ບໍ່ໄດ້ໃນຕອນນັ້ນແຫຼະ ຕອນວ່າອາເມລິກາມານີ້ແຫຼະ. ມາກໍຕ້ອງຂຶ້ນໃສ ຄືລຸງເວົ້າແຫຼະ ຄັນເກີດສົງຄາມ ລຸງຢາກໃຫ້ມັນເກີດສົງຄາມໂລກກໍຍ້ອນອັນນີ້ແຫຼະ. ຢາກໃຫ້ມັນເກີດ ແຕ່ເບິ່ງຊົງແລ້ວມັນຊິບໍ່ເກີດ. ລຸງຢາກໃຫ້ມັນເກີດ ຕາຍກໍແລ້ວໄປ. ຜູ້ໃດຢູ່ກໍຕໍ່ໄປມີຄວາມສຸກ. ຜູ້ໃດເຂົ້າຂ້າງບໍ່ຖືກກໍຈິບຫາຍ. ຄັນອາເມລິກາມານີ້ນະ ມັນບໍ່ມານ້ອຍເດ້ ຄັ້ງນີ້ສົງຄາມໂລກນະ. ສົງຄາມອີຣານເຂົາໄປສ່ຳນັ້ນ ເຂົາຍິງສ່ຳນັ້ນ ເຂົາໂຈະໄວ້ສ່ຳນັ້ນ ແຕ່ສົງຄາມໂລກບໍ່ແມ່ນເດ້ ຢຽບເຈົ້າໄປໂລດເດ້. ປະເທດໃດບໍ່ພ້ອມຢຽບເລີຍເດ້. ປະເທດໄທນີ້ເຂົາທ່ຽວມາຢູ່ແລ້ວ ໂກບຣາໂກເຂົາກໍມາຢູ່ແລ້ວ ເຂົາບໍ່ໄດ້ລົບຊ້ຳໄທນີ້ນະ. ໄທບໍ່ກ້າລົບອາເມລິກາດອກ ເຊື່ອນີ້. ອາເມລິກາມານີ້ມີແຕ່ເປີດທາງໃຫ້ໂລດແຫຼະ ເຊື່ອໂລດ ເພາະວ່າເຂົາຝຶກໂກບຣາໂກນຳກັນຢູ່ແລ້ວ ທະຫານເຂົາກໍເຝົ້າເຂົ້າໃຈກັນຢູ່ແລ້ວ. ຊ້ຳບໍ່ໜຳ ຜູ້ຊິແກ່ລຳລຽງມາ ກາຍເປັນຄົນໄທອີກຊະລະແໝ. ເຫັນບໍ່? ຜູ້ນຳຂະບວນລຳລຽງອັນສຳພາລາວຸດຕ່າງໆຫັ້ນນະ ແມ່ນຜູ້ຍິງໄທໃດ໋ ພີ່ນ້ອງເອີຍ. ແມ່ນຜູ້ຍິງໄທໃດ໋ ຮູ້ຈັກໝົດຈັງຫວັດນັ້ນຈັງຫວັດນີ້ ພູດພາສາໄທໄດ້ແຍະ. ຜູ້ຊິຂຶ້ນປະເທດລາວເດ້ຊະ ກະຊິແມ່ນນາຍພົນຄົນລາວ ໂກໂລແນນຄົນລາວ ຊິນຳທະຫານເຂົ້າປະເທດລາວ. ຖາມວ່າຄົນລາວຊິກ້າສູ້ຄົນລາວກັບດ້ວຍກັນບໍ່? ຄົນລາວຂັບ M16 ຂັບ F35 ມາຕູດລົງວຽງຈັນ ຄົນລາວກ້າສູ້ຊັ້ນບໍ່? ເຂົາຊິກ້າສູ້ຊັ້ນບໍ່ ນ້ອງທະນະພອນ? ອັນນີ້ເວົ້າຈິງເດ້ນີ້ນະ. ດັ່ງນັ້ນ ປັດຈຸບັນນີ້ນະ ພວກຄອມມູນິດມັນຊິຕາຍແລ້ວ. ໜຶ່ງ ຄິວບານີ້ໄປແລ້ວ 1000% ໂລດ ຄິວບາຢູ່ບໍ່ໄດ້ແລ້ວ. ພໍ່ໃຫຍ່ທຣຳກັບປະຕູ ກັບອັນໂຣບິໂອ ມາໂກ ໂຣບິໂອນີ້ນະ ຕຽມເອົາຄິວບາແລ້ວ. ອີຣານກໍຕຽມເອົາແລ້ວ. ປະຊາຊົນອີຣານ ທະຫານອາເມລິກາຈະໜູນຫຼັງໃຫ້ທະຫານອີຣານ ທະຫານອີຣານເສລີນີ້ນະ ຂຶ້ນມາກຳອຳນາດເບິດ. ຕັດຫົວຖິ້ມເບິດແລ້ວ ພວກອີຣານຜ້າປົກຫົວນະ. ແນ່ນອນ 1000%. ປະເທດໄທລຸງຮູ້ແລ້ວວ່າຢູ່ຂ້າງອາເມລິກາ ທະຫານເດ້ລະ. ສ່ວນພວກອັນໂປຣຈີນຫັ້ນ ມຶງຊິໄປໃສກໍໄປແລ້ວຕອນນັ້ນນະ. ຢ້ານອັນຄ້ອນຜ້າກະຕຽວຫອບໄປເມືອງຈີນຕິບໍ ພວກນັ້ນນະ. ຟັງຄັກໆໄດ໋ພີ່ນ້ອງເອີຍ ເປັນເລື່ອງຈິງເດີ. ຖ້າອາເມລິກາເຂົ້າມານະ ພວກນັ້ນຊິກ້າສູ້ບໍ່? ຊິກ້າປຸກລະດົມມາປະທ້ວງບໍ່? ສົງຄາມນະ ລວມປະທ້ວງແດ່ ກ້າບໍ່ແລະ? ສະໄໝເພິ່ນໄລ່ອາເມລິກາອອກໄປ Go home Yankee ຄາວນັ້ນນັ້ນ ກະຕາຍກັນບໍ່ນ້ອຍແລ້ວແມ່ນບໍ່ລະ? ແຕ່ຄັ້ງນີ້ອາເມລິກາມານະ ເຂົາບໍ່ໄດ້ເວົ້ານຳເຈົ້າໃດ໋. ເຂົາຈັດການຢູ່ພຸ້ນ ຟາດເມືອງຈີນເຈົ້າພຸ້ນ. ດຽວນີ້ນະ ຄິວບານະບໍ່ລອດແລ້ວ ອາເມລິກາໄປປົກຄອງແນ່ນອນ. ອາເມລິກາໄປປົກຄອງແນ່ນອນ ຄິວບານີ້ນະ. ເຈົ້າຊິໃຫ້ອາເມລິກາໄປປົກຄອງ ຫຼືເຈົ້າຊິໃຫ້ຄົນເຈົ້າປົກຄອງເອງ? ຄົນເຈົ້າປົກຄອງເອງກໍມາໂກ ຣູບິໂອ ຄົນຄິວບາທີ່ໜີມານັ້ນແຫຼະ ພວກມີຄວາມຮູ້ຄວາມຫຼັກນັ້ນແຫຼະ ກັບຄືນເມືອໄປລົງທຶນ ໄປສ້າງໄປສາ ພົວພັນທີ່ດີ ມີການເມືອງແບບໃໝ່ ແລະປະເທດຄິວບາກໍຈະເລີນຂຶ້ນມາ. ນີ້ ປະເທດລາວເດ ຢາກເປັນໜີ້ຢູ່ແບບນີ້ ຢາກທຸກຢູ່ແບບນີ້. ຢາກຢູ່ແບບນີ້ກໍຢູ່. ລຸງສົນທະລາກໍບໍ່ເດືອດຮ້ອນດອກ ໜີມາແຫຼະ. ແມ່ນພວກເຈົ້າໃດເດືອດຮ້ອນ ພວກຢູ່ປະເທດຫັ້ນໃດ ພວກຢູ່ໃນປະເທດໃດທຸກຍາກປາກໝອງນັ້ນໃດ. ຊັບສົມບັດເຂົາກໍເອົາໄປຂາຍເບິດ ແຜ່ນດິນເຂົາກໍຂຸດເອົາໄປຈົນເບິດ ນັ່ງເບິ່ງເມົາ ເມົາຢູ່. ພວກລຸງມາເວົ້ານີ້ ໝາຍຄວາມວ່າຊ່ອຍໃຫ້ໃດ໋ ມາຊ່ອຍລູກຫຼານໄດ໋ນີ້ນະ ອາສາສະໝັກໄດ໋ນີ້ ມາຊ່ອຍລູກຫຼານໄດ໋ນີ້ນະ. ອັນຄົນເວົ້າວ່າໄດ້ຊະນະອາເມລິການະ ໃຫ້ເຂົາເວົ້າໄປໂລດ ຈອນເອີຍ ໃຫ້ເຂົາໂມ້ໄປໂລດ. ຄວາມສຳພັນທາງການທະຫານເຂົາມີຢູ່ແລ້ວ, ທາງການເມືອງເຮົາບໍ່ຮູ້, ແຕ່ການທະຫານນີ້ 100% ໂລດ. ແນ່ນອນ ອາເມລິກາມານີ້ ປະເທດໄທໄມ່ລົບກັບອາເມລິກາ. ທະຫານໄທນີ້ຮ່ວມມືອາເມລິກາແນ່ນອນ. ຖາມວ່າທະຫານໄທກ້າຮ່ວມມືກັບທະຫານຈີນໄໝ? ຊ້ອມລົບອາດຈະກ້າຢູ່, ແຕ່ຖ້າໄປຢູ່ກັບທະຫານຈີນນີ້ ບໍ່ ຄົນລະເລື່ອງເລີຍເດ້. ມັນຄົນລະເລື່ອງໃດໆ ຄອມມິວນິດກັບຜະເດັດ ກັບໂລກເສລີຄົນລະເລື່ອງໃດໆ. ເຈົ້າອາດຈະຫອມຫວນຂ່າວນີ້ ເພາະການເມືອງຂອງເຂົາລໍ້ເຈົ້າ. ເຈົ້າອາດຈະຫອມຫວນເດີ ເຈົ້າອາດຈະນິຍົມຊົມຊອບເດີ ແຕ່ລັດທິຂອງເຂົາມັນຄົນຕົງກັນຂ້າມກັບເຈົ້າ 1000%. ລາວແດງຄູ່ມື້ນີ້ ລັດທິຂອງມັນກໍເປັນແບບນັ້ນ. ມັນປໍລະປັກປະເທດເສລີຢູ່ແລ້ວ. ມັນປໍລະປັກໃນອັນການປົກຄອງຢູ່ແລ້ວນະ. ແລ້ວມັນຊິມາຊອບເຈົ້າຫວາ? ຕອນນີ້ມັນເວົ້ານຳເຈົ້າ, ມັນຂໍເຈົ້າ ເພາະວ່າມັນຢາກ, ມັນໄປບໍ່ລອດ, ມັນຂໍຈອງແຂ້ງຈອງຂາ, ມັນຈອງແຂ້ງຈອງຂາເພິ່ນ. ຂ້າພະເຈົ້າເຫັນແລ້ວ ໂອ້ຍ ສົມເພດເວທະນາ. ກູສະມາສົມເພດເວທະນາພວກຄອມມິວນິດ. ເລືອກນ້ຳກິນຕອນ ພີ່ນ້ອງ. ຢາກກິນຕອນ, ເລືອກນ້ຳກິນຕອນ. ພວກຄອມມິວນິດນີ້ນະ, ພວກໜ້າດ້ານ, ພວກໜ້າມຶນ, ພວກບັກທອງລຸນໜ້າດ້ານໜ້າມຶນ, ບັກສອນໄຊໜ້າດ້ານໜ້າມຶນ, ໜ້າບໍ່ອາຍ. ບໍ່ອາຍປາກ, ບໍ່ອາຍຄຳ. ຂ້າພະເຈົ້າບັນທຶກໄວ້ເບິດ. ມັນດ່າປະເທດໄທແນວໃດ? 1975 ຫາ 1980 ມັນດ່າປະເທດໄທບໍ່ຢຸດບໍ່ເຊົາ ແຕ່ເຊົ້າຮອດຄ່ຳ ພີ່ນ້ອງ. ຕິດປາກເລີຢູ່ກົກສັກ, ຕິດປາກເລີຢູ່ເກາະ, ຢູ່ອັນເສົາໄຟ, ດ່າແຕ່ເຊົ້າຮອດແລງ ພີ່ນ້ອງ. ມາຕອນນີ້ ຫົວສະໝອງມັນເປັນອະໄລ? ມັນໄປບໍ່ລອດ, ມັນຈັ່ງອ້ອນ. ເຮົາເປັນພີ່ນ້ອງກັນນາ ຕັ້ງແຕ່ບູຮານນາ. ປະຫວັດສາດກໍສອນເຮົາເປັນພີ່ນ້ອງກັນນາ. ຄວາມມັນຢາກໃດ໋. ຊ່ວຍດ້ວຍ, ນ້ຳມັນກໍບໍ່ມີ. ໂຮງຮຽນກໍຍາກຈົນ, ລະເບີດກໍເຕັມແຜ່ນດິນ. ພວກເຮົານີ້ແກ້ໄຂໄມ່ໄດ້, 50 ປີແລ້ວແກ້ໄຂໄມ່ໄດ້. ທ່ານໄມ່ຊ່ວຍເຮົາຕາຍແນ່ໆ, ຕາຍແນ່ໆ. ທອງລຸນບອກຕາຍແນ່ໆໃດ໋. 50 ປີແລ້ວເຮົາກໍຍັງອອກໄມ່ໄດ້, ລະເບີດແຕກທຸກວັນ, ຄົນຕາຍທຸກວັນ. ທອງລຸນວ່າ ໂອ້ຍ ສົມເພດເວທະນາມຶງບັກທອງລຸນ. ສະບາຍດີຫຼານຕອບແທນ. ກູສົມເພດເວທະນາມຶງບັກໂຄກ. ມັນບອກວ່າລະເບີດແຕກທຸກວັນ, ເຮົາເຈັບປວດທຸກວັນກັບສົງຄາມນີ້ນະ. ເຮົາບໍ່ຮູ້ຊິອອກທາງໃດ, ເຮົາບໍ່ຮູ້ຈະເຮັດຈັ່ງໃດ. ການເຈັບປວດຈາກອາເມລິການີ້ນະ. ບາດອາເມລິກາມາອີກ, ຍ້ອງອາເມລິກາອີກໃດ໋. ຄວາມສຳພັນ 200 ປີມາແລ້ວກັບອາເມລິກາ ເພິ່ນວ່າ. 70 ປີມາແລ້ວສຳພັນກັບອາເມລິກາ, ເຮົາເປັນມິດກັນຢ່າງທ່ຽງແທ້ ເພິ່ນວ່າ. ໂອ້ ພວກນີ້ມັນບ້າບໍ່ ຫຼືບໍ່ບ້າ? ຈອນ ບາດອາເມລິກາມາໄດ໋ ບາດນີ້ທູດອາເມລິກາມາ ເອີຍ ຄວາມສຳພັນຂອງພວກເຮົາແໜ້ນແຟ້ນວ່າຊັ້ນ. 70-80 ປີມາແລ້ວວ່າຊັ້ນ, ຄວາມສຳພັນທີ່ດີ ມິດຕະພາບທີ່ດີ ເພິ່ນວ່າ. ອາເມລິກາໄປປັບ ຈັກກະພັດອາເມລິກາ ມຶງຖິ້ມລະເບີດໃສ່ກູ ເພິ່ນວ່າ. ຟັງຄັກໆໄດ໋ພວກເຈົ້າ. ພວກເຈົ້າວ່າອັນໃດມັນຖືກ ອັນໃດມັນຜິດ, ພວກເຈົ້າກໍມີຄວາມຄິດ ມີສະຕິສຳປະຊັນຍະຕົວະ ພວກເຈົ້າກໍໄດ້. ຊິໃຫ້ເວົ້າຈັ່ງໃດ? ຊິເຊື່ອຄົນແບບໃດດຽວນີ້ນະ? ຍາມຢາກໄດ້ການຊ່ວຍເຫຼືອຈາກອາເມລິກາວ່າເພິ່ນເປັນມິດ, ຍາມເພິ່ນຊັງເພິ່ນຈົ່ມວ່າລະເບີດຕົກໃສ່ຫົວເພິ່ນ ແລະເພິ່ນບໍ່ເຂົ້າໃຈຊະວ່າລະເບີດນະມັນຕົກຈັ່ງໃດ. ຂ້າພະເຈົ້າຊິເລົ່າໃຫ້ລູກຫຼານຟັງ. ປະເທດລາວຢູ່ດີໆ, ປະເທດລາວເຊັນສັນຍາ 14 ປະເທດຄ້ຳປະກັນເອກະລາດຄວາມເປັນກາງຂອງລາວ, ບໍ່ໃຫ້ປະເທດໃດລ້ຳແດນ ແລະ ລຸກລານ